ເປີດຄົວຊາກຸລະ ອໍເດີຕອນເຊົ້າເຖິງທ່ຽງຫຼາຍແຮງ ແມ່ຄົວຂ້ອຍສະຫວອຍໄປຕາມໆກັນ. ພໍຊ່ວງບ່າຍມາຢູ່ຮ້ານງຽບກິບ ຫຼືວ່າລູກຄ້າລໍໄປຍ່າງຕະຫຼາດນັດມື້ແລງ ວ່າງບໍ່ໄດ້ ຂ້ອຍຄິດຫາແຕ່ແນວຢາກ. ຂ້ອຍຄິດພໍ້ວ່າມີບັກມ່ວງດອງຢູ່ໃນຕູ້ເຢັນ ກະເລີຍບອກແມ່ຄົວຕະເອົາມາຫັ່ນເປັນລູກເຕົາ. ຫຼັງຈາກນັ້ນກະໄປເອົາບັກນາວມາປອກເປືອກ ແລ້ວກະຫັ່ນບັກນາວເປັນຕອນນ້ອຍໆ. ຈັກວ່າຂ້ອຍຊິເຮັດເມນູຫຍັງກະຍັງບໍ່ຮູ້. ຂັ້ນຕອນຕໍ່ໄປຊິເຮັດນ້ຳຈິ້ມແຈ່ວ. ສູດນີ້ເຮົາໃສ່ພິກຜົງ 1 ຊ້ອນ ຕາມດ້ວຍເຂົ້າຂົ້ວ 2 ຊ້ອນ ຜົງນົວ 1 ຊ້ອນ ນ້ຳຕານ 1 ຊ້ອນ ແລ້ວກະຕາມດ້ວຍນ້ຳປາອີກ 2 ຊ້ອນ ຕາມດ້ວຍນ້ຳຕານປີບອີກ 1 ຊ້ອນ ທີ່ຂາດບໍ່ໄດ້ກະຄືປາແດກອີກ 1 ກະບວຍ ແລ້ວກະຕາມດ້ວຍນ້ຳຍຳອີກເຄິ່ງກະບວຍ. ຫຼັງຈາກນັ້ນເຮົາກະໂຄເລໂຄເລໃຫ້ນ້ຳຕານມັນລະລາຍ. ເມື່ອນ້ຳຕານປີບລະລາຍໝົດແລ້ວ ຫຼັງຈາກນັ້ນເຮົາກະໃສ່ບັກມ່ວງດອງທີ່ຫັ່ນເປັນລູກເຕົາລົງໄປ ຕາມດ້ວຍແຄຣອດຕົ້ມ ແລະ ບັກນາວທີ່ເຮົາຫັ່ນໄວ້ກະໃສ່ລົງໄປຄືກັນ. ຂັ້ນຕອນນີ້ຊິໃສ່ກຸ້ງສະດຸ້ງທີ່ເຮົາລວກໄວ້ລົງໄປ. ຫຼັງຈາກນັ້ນກະໂຄເລໂຄເລໃຫ້ທຸກຢ່າງມັນເຂົ້າກັນ. ບັກມ່ວງດອງທີ່ມີລົດຊາດປ່ຽວຫວານ ກິນກັບນ້ຳປາລ້າແຊບໆນົວໆ ເຂົ້າກັນອີ່ຫຼີ. ສູດນີ້ຂ້ອຍຄິດຂຶ້ນມາເອງ ຊື່ວ່າເມນູຍຳບັກມ່ວງດອງກຸ້ງສະດຸ້ງ. ຜູ້ໃດຢາກກິນກະໄປເຮັດຕາມໄດ້ເດີ. ສ່ວນຄົນຂີ້ຄ້ານຟັງທາງນີ້ ຢູ່ຮ້ານຂ້ອຍກະມີຂາຍ. ຈຳຊື່ເມນູໄວ້ແລ້ວກະມາສັ່ງຢູ່ເຄົາເຕີໄດ້ເລີຍ. ຮ້ານເຮົາຂະຫຍັນເປີດບໍລິການທຸກມື້. ມື້ໃດຂີ້ຄ້ານກະຈັ່ງປິດ.